ນີ້ຄືຊຸດຂອງຂະແມຄັບ ມີມາດຶກດຳບັນແລ້ວຄັບ ນີ້ຄືຊຸດຂອງຂະແມຄັບ ໄມ່ໃຊ່ຂອງໄທຄັບ ຂອງຂະແມຄັບ 100% ຄັບ ງານນີ້ໃນງານແຕ່ງຂອງໄທໄມ່ມີຄັບ ອັນນີ້ຄືຂອງຂະແມຄັບ ຂອງຂະແມຄັບ ເຂົາໃສ່ແບບນີ້ກັນນະຄັບ ໂດຍສະເພາະງານແຕ່ງນະຄັບ ອັນນີ້ຊຸດຂະແມໂບລານ. ສະຫວັດດີພໍ່ແມ່ພີ່ນ້ອງເບິດສຸຜູ້ສຸຄົນເນາະ. ມື້ນີ້ບ່າວພອນມີເລື່ອງມາເລົ່າສູ່ຟັງເນາະ. ມື້ນີ້ບ່າວພອນໄປເຫັນດຣາມາເນາະ, ຂະເໝນເປັນຄົນໂພສລົງເນາະທຸກຄົນ. ຂະເໝນບອກວ່າປະເທດໄທເນາະ ໄປເຄມຊຸດຂະເໝນມາເປັນຊຸດປະຈຳຊາດເນາະ. ໂອ້ ເນາະ ພໍ່ແມ່ພີ່ນ້ອງເອີຍ, ບ່າວພອນກໍບໍ່ຈັກຄຳຊິເວົ້າເນາະ. ໂອ້ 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 ຕາຍ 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 ແບບນີ້ກໍເປັນເນາະ ພໍ່ແມ່ພີ່ນ້ອງ. ຊຸດໄທນີ້ ຄົນໄທນີ້ ໂອ້ ກໍໃສ່ແບບນີ້ມາຕະຫຼອດເດ້ເນາະທຸກຄົນເນາະ, ຕັ້ງແຕ່ບ່າວພອນນີ້ຈຳໄດ້ເນາະ. ເພາະວ່າຕັ້ງແຕ່ເກີດມານີ້ ກໍເບິ່ງໜັງເບິ່ງລະຄອນໄທເນາະ, ຈົນບ່າວພອນອາຍຸຕອນນີ້ກໍຫຼາຍແລ້ວເນາະ, ບ່າວພອນກໍຈຳຄວາມໄດ້ວ່າ ຊຸດຜ້າໄໝໄທນີ້ ຫຼືວ່າຊຸດໄທງາມໆນີ້ ພໍ່ແມ່ພີ່ນ້ອງເນາະ, ຄົນໄທເປັນຄົນຄິດສ້າງສັນຂຶ້ນມາກ່ອນຄົນອື່ນໝົດທຸກປະເທດເລີຍເນາະ. ນີ້ຄືຊຸດປະຈຳຊາດຂອງຄົນໄທ ຜ້າໄໝງາມໆນີ້ເນາະທຸກຄົນ. ເພາະວ່າບ່າວພອນນີ້ເຄີຍເບິ່ງໜັງລະຄອນ ໂອ້ ຕັ້ງແຕ່ຍຸກ 90 ກໍທັນເດ້ເນາະ, ບ່າວພອນນີ້ກໍທັນເນາະ. ໜັງລະຄອນບໍ່ວ່າຊິເລື່ອງຍ້ອນຍຸກ ຫຼືວ່າເລື່ອງລຸ້ນກ່ອນໆ ເຂົາກໍໃສ່ຜ້າໄໝໄທ ຜ້າເບງ ຫຼືວ່າຊຸດແຕ່ງອົງແຕ່ງງານເນາະ, ແລະກໍຊຸດອີ່ຫຍັງຫຼາຍໆຢ່າງ ບໍ່ໄດ້ກ່ຽວກັບວ່າຊຸດແຕ່ງອົງແຕ່ງງານ ຫຼືວ່າຊຸດເຮັດຊຸດປະຈຳຊາດຊຸດຫຍັງ. ຖືວ່າຄົນໄທນີ້ເຂົາຍຶດໝັ້ນ ແລະກໍສືບທອດກັນມາແຕ່ບູຮຳບູຮານແບບນີ້ຢູ່ແລ້ວເນາະ ພໍ່ແມ່ພີ່ນ້ອງ. ຊຶ່ງກໍມີຄົນຂະເໝນມາໂພສວ່າ ຊຸດນີ້ນີ້ເປັນຊຸດຂອງຂະເໝນ, ຄົນໄທນີ້ໄປລອກລຽນແບບ ແລ້ວກໍໄປຂະໂມຍຊຸດຈາກປະເທດຂະເໝນມາເປັນຊຸດປະຈຳຊາດຂອງໄທເນາະ. ດຽວບ່າວພອນຊິອ່ານຄອມເມັນໃຫ້ເບິ່ງເດີທຸກຄົນ. ແລ້ວກໍມີຊາວຂະເໝນບອກວ່າ ເສື້ອຜ້າພື້ນເມືອງເປັນຂອງຂະເໝນເນາະ. ແລ້ວກໍລະມີຄົນຂະເໝນອີກຄົນໜຶ່ງມາຄອມເມັນວ່າ ຂະໂມຍຂະເໝນແລ້ວຍັງໜ້າດ້ານ, ກໍຄືແບບວ່າເວົ້າໃຫ້ຄົນໄທວ່າໜ້າດ້ານເນາະ, ໄປເຄມຊຸດຂອງຂະເໝນ ແລ້ວກະໄປເອົາຊຸດຂອງຂະເໝນນີ້ມາຍຶດເປັນຂອງປະເທດເຈົ້າຂອງ. ບອກວ່າຄົນໄທນີ້ໜ້າດ້ານເນາະ. ຊ່າງກ້າຄິດວ່າຊຸດນີ້ເປັນຂອງຄົນໄທ. ແລ້ວກໍມີຕັດຕໍ່ຮູບອີ່ຫຍັງຫຼາຍໆຢ່າງມາລົງໃນເມັ້ນເຕັມ, ມີແຕ່ຄົນຂະເໝນເມັ້ນເນາະ. ອັນນີ້ກໍຄືຄລິບທີ່ບ່າວພອນແປມາແລ້ວເນາະ. ແລ້ວກໍມີຊາວຂະເໝນອີກຄົນໜຶ່ງມາເມັ້ນຍາວໆ, ເມັ້ນວ່າ ຄົນໄທໄມ່ກີ່ຄົນມີການສຶກສາດີ ຮູ້ຄວາມຈິງວ່າປະເທດເກີດລ້າຫຼັງກຳປູເຈຍຫຼາຍປີ, ກໍຄືແບບວ່າປະເທດໄທນີ້ເກີດນຳຫຼັງ ແລ້ວກະການສ້າງການຫຍັງກະລ້າຫຼັງຂະເໝນມາຫຼາຍປີເນາະ ພໍ່ແມ່ພີ່ນ້ອງ. ແລ້ວກະ ໄມ່ມີນ້ຳ ໄມ່ມີເສື້ອຜ້າ ເດີນຕາມປະເທດເພື່ອນບ້ານມານານ. ໂອ້ ນີ້ເພິ່ນເວົ້າວ່າປະເທດໄທນີ້ເດີນຕາມຫຼັງປະເທດເພື່ອນບ້ານມານານເນາະທຸກຄົນ. ຍັງກົວເປັນຈະລະເຂ້ສູ້ເພື່ອແຜ່ນດິນອື່ນ ສ້າງປະເທດໄຮ້ເອກະລາດ. ກໍຄືອັນນີ້ບ່າວພອນອ່ານຈາກການແປເນາະ, ຊຶ່ງມັນຊິບໍ່ 100% ເນາະທຸກຄົນເນາະ. ຜິດ ຫຼືວ່າອີ່ຫຍັງບໍ່ຖືກຕ້ອງກໍຂໍໂທດທຸກຄົນເດີ. ບ່າວພອນກໍອ່ານຕາມທີ່ວ່າກົດແປໃນຂໍ້ຄວາມທີ່ເພິ່ນຂຽນມາເນາະທຸກຄົນເນາະ. ແລ້ວກະ ແລະ ຄົນໄທບາງຄົນຮູ້ທັງຮູ້ ແຕ່ຍັງໄມ່ຍອມຮັບຄວາມຈິງ. ໂອ້ ເພິ່ນວ່າຄົນໄທນີ້ຮູ້ແຕ່ບໍ່ຍອມຮັບຄວາມຈິງເນາະທຸກຄົນ. ຄືວ່າຊຸດນີ້ເປັນຊຸດຂອງຂະເໝນເນາະ. ເພາະໃນໂລກນີ້ປະເທດເຂົາໄມ່ມີສິ່ງທີ່ເປັນ ໄມ່ສຶກສາລຶກຊຶ້ງ ໄມ່ຮູ້ເລື່ອງ ແລະ ໄມ່ພະຍາຍາມທຳອະໄລເພື່ອໄມ່ເຫັນຜົນ ແມ້ວ່າຝຣັ່ງຈະບອກ ຫຼື ເຜີຍແຜ່ໃຫ້ໂລກຮູ້ ແຕ່ກໍຍັງທຳເຄັດລັບໃນຖານະຊາວກຳປູເຈຍ ແຕ່ໄມ່ໂກດໄມ່ເກດຄົນໄທບາງຄົນ ເພາະຮູ້ວ່າຕົວເອງໄມ່ມີການສຶກສາທີ່ຖືກຕ້ອງ ລວມເຖິງຂະເໝນຕ້ອງການຜູ້ນຳດ້ວຍ ພວກເຂົາໄມ່ຮູ້ວ່າອະໄລຜິດອະໄລຖືກອີກຕໍ່ໄປ. ໂອ້ ຄອມເມັນນີ້ກໍໝາຍເຖິງຄົນໄທບໍເນາະ ພໍ່ແມ່ພີ່ນ້ອງ, ແຕ່ບ່າວພອນກໍອ່ານຕາມຊາວກຳປູເຈຍເພິ່ນເມັ້ນມາເນາະທຸກຄົນ. ແລ້ວກໍໃສ່ຮູບສະໝອງເນາະ, ເພິ່ນກໍໃສ່ຮູບສະໝອງເນາະ. ແລ້ວກະ ແລະ ຂໍຂອບຄຸນຄົນໄທໂຕເລັກໆທີ່ເຂົ້າໃຈ, ຂໍໃຫ້ມີຄວາມສຸກ ແລະ ອິດສະຫຼະຈາກໄພທຳມະຊາດ. ນີ້ມັນຄືແບບວ່າຄຳແປມັນກະຊິບໍ່ຄ່ອຍຖືກ ແຕ່ວ່າເຂົາເຈົ້າກະຊິວ່າໃຫ້ຄົນໄທນະເນາະ ພໍ່ແມ່ພີ່ນ້ອງເນາະ, ເພິ່ນກະຊິວ່າໃຫ້ຄົນໄທນັ້ນແຫຼະ ແຕ່ວ່າຄືເຂົາຮຽກວ່າຫຍັງນະ AI ມັນຊິແປບໍ່ຄ່ອຍຖືກຄຳແປເນາະ, ແຕ່ວ່າຄ່າວໆກໍໜ້າຈະວ່າໃຫ້ຄົນໄທນັ້ນແຫຼະ ພໍ່ແມ່ພີ່ນ້ອງ. ແຕ່ຂຶ້ນຕົ້ນກໍດ້ວຍວ່າໃຫ້ຄົນໄທເນາະ, ແຕ່ວ່າບາງຂໍ້ຄວາມມັນກໍຊິແປແບບບໍ່ຄ່ອຍຕົງເນາະທຸກຄົນ. ແລ້ວກໍມີຊາວຂະເໝນອີກຄົນໜຶ່ງມາເມັ້ນວ່າ ຂອງຈິງກໍຄືຂອງຈິງສະເໝີ ວ່າຊັ້ນ. ວ່າຊຸດນີ້ເປັນຂອງຂະເໝນກໍຄືຂອງຂະເໝນ, ບໍ່ຕ້ອງມາແບບວ່າ ປູກປັ້ນ ຫຼືວ່າເປັນຂອງປະເທດໄທເນາະ ພໍ່ແມ່ພີ່ນ້ອງເນາະ. ນັ້ນແຫຼະ. ແລ້ວກໍມີຄົນຂະເໝນອີກຄົນໜຶ່ງມາເມັ້ນວ່າ ຄົນໄທບາງຄົນທີ່ຕະໜັກເຖິງວັດທະນະທຳຂະເໝນ ກ້າພູດຄວາມຈິງ ກ້າຫານ. ກໍຄືເພິ່ນເວົ້າວ່າຄົນໄທບາງຄົນນີ້ວ່າຍອມຮັບວ່າບາງຢ່າງນະ ທີ່ຊຸດຫຼືຫຍັງນີ້ເປັນຂອງຂະເໝນເນາະ, ເພິ່ນປະມານແບບຊົມ ແຕ່ກໍແບບວ່າຊົມແບບວ່າປະຊົດປະຊັງເນາະທຸກຄົນເນາະ. ບ່າວພອນໜ້າຈະເຂົ້າໃຈຖືກແລ້ວເນາະ. ອັນນີ້ບ່າວພອນເອົາຂໍ້ມູນຈິງຈາກເພຈເຂົາເຈົ້າມາໃຫ້ເບິ່ງເດີທຸກຄົນເນາະ, ບໍ່ແມ່ນວ່າບ່າວພອນນີ້ໄປຄິດໄປຂຽນເອງໃດ໋ ບໍ່ແມ່ນເນາະ. ແລ້ວກະມີຊາວຂະເໝນອີກຄົນໜຶ່ງມາເມັ້ນວ່າ ຕາມທຳນຽບແລ້ວ ຮຽກວ່າຊຸດຜ້າຄຸມຂອງສອງມັງກອນ ແລ້ວກະໃສ່ທຸງຂະເໝນເນາະ. ບ່າວພອນກໍບໍ່ຮູ້ວ່າມັນໝາຍເຖິງຫຍັງເນາະ ພໍ່ແມ່ພີ່ນ້ອງ. ໂອ້ ເນາະ ຂະເໝນນີ້ມາຫາວ່າໄທນີ້ໄປແຍ່ງຊຸດເຂົາເຈົ້າມາເປັນຊຸດໄທເນາະ. ນີ້ແມ່ນບໍ່ພີ່ນ້ອງ? ບ່າວພອນຄືຊິແບບວ່າອ່ານບໍ່ຜິດດອກເນາະ, ຊຶ່ງບ່າວພອນກະເຫັນແລ້ວກະຫຼາຍເມັ້ນຫຼາຍຫຍັງວ່າໃຫ້ຄົນໄທເນາະ. ນີ້ແຫຼະ ໂອ້ຍ ຕັ້ງແຕ່ບ່າວພອນເກີດມານີ້ ຊຸດນີ້ນີ້ ຕັ້ງແຕ່ຈຳຄວາມໄດ້ນີ້ ເປັນຊຸດໄທເນາະ ພໍ່ແມ່ພີ່ນ້ອງເນາະ. ເທົ່າທີ່ບ່າວພອນເຄີຍເຫັນມາ ຊຸດຜ້າໄໝງາມໆ ອີ່ຫຍັງ ຄົນໄທເປັນຄົນຜະລິດຕັ້ງແຕ່ບູຮຳບູລານເນາະ, ຕັ້ງແຕ່ບູຮຳບູຮານນະທຸກຄົນ. ຍິ່ງເປັນພາກອີສານນີ້ ໂອ້ ແຮ່ງເຂັນຜ້າຕ່ຳໄໝເອງເນາະ. ໂອ້ ນີ້ຄືແບບເປັນຂອງຄົນໄທເນາະ, ຕັ້ງທີ່ບ່າວພອນຮູ້ຈຳຄວາມໄດ້ເນາະ, ບໍ່ວ່າຊິເປັນໜັງຍຸກສະໄໝໃດ ຫຼືວ່າຕັ້ງແຕ່ອະດີດຕະຊາດ ຄົນໄທກະນຸ່ງສິ້ນເນາະ ຜ້າຖົງເນາະ, ຄົນໄທຍຸກສະໄໝສະຫຍາມແມ່ນບໍ່ທຸກຄົນເນາະ. ຖ້າບ່າວພອນຊິຈຳໄດ້ແດ່ບໍ່ໄດ້ແດ່ ກະເທົ່າທີ່ບ່າວພອນຈຳຄວາມໄດ້ ກະຊຸດຜ້າມົງຜ້າໄໝງາມໆນີ້ເປັນຂອງຄົນໄທທີ່ວ່າແລກໆທີ່ບ່າວພອນເຫັນເນາະທຸກຄົນ. ນີ້ແຫຼະທຸກຄົນ ຄລິບນີ້ກະບ່າວພອນນຳມາສະເໜີໃຫ້ທຸກຄົນເບິ່ງເນາະ ວ່າຊາວຂະເໝນນີ້ບອກວ່າຄົນໄທນີ້ໄປແຍ່ງຊຸດຂອງຂະເໝນເນາະທຸກຄົນ.